ဆက်လက်ပြီးတော့ Miss Congeniality ဆုကို ချီးမြှင့်မှာဖြစ်ပါတယ်။ ဒီဆုဟာ သူတို့ပြိုင်ပွဲဝင်အချင်းချင်း မဲပေးပြီး ရွေးချယ်ထားတဲ့ဆုပဲဖြစ်ပါတယ်။ ဒီဆုကို ချီးမြှင့်ပေးဖို့ရန်အတွက် လေးစားရပါသော နိုင်ငံကျော်တေးသံရှင် ကေဂျာနူးကို စင်မြင့်ထက်သို့ ဖိတ်ခေါ်ပါတယ်ခင်ဗျာ။ Shanhte kata kadai hte mada ai gaw, Shinggyawm Masat, Smith Lahpai Ing Rawng. Contestant number 7, Lahpai Ing Rawng. ဆက်လက်ပြီးတော့ Miss Photogenic ကို ရွေးချယ်သွားမှာဖြစ်ပါတယ်။ ဒီဆုကို ချီးမြှင့်ပေးဖို့ရန်အတွက် နိုင်ငံကျော် photographer ဦးမိုးမင်း ရေဇာ စင်မြင့်ထက်သို့ လေးစားစွာဖြင့် ဖိတ်ခေါ်ပါတယ်ခင်ဗျာ။ Shagrau Masat, Masum, Seng Sin rai nga ai. Contestant number 3, Seng Sin. ဆက်လက်ပြီးတော့ Miss Evers ဆုကို ချီးမြှင့်သွားမှာဖြစ်ပါတယ်။ Miss Evers ဆုကို ချီးမြှင့်ဖို့ရန် Korean Beauty Product Company မှ မဇာချီကို ဖိတ်ခေါ်ပါတယ်ရှင်။ Miss Evers ကို ရရှိသွားတဲ့ ညီမငယ်ကတော့ အမှတ်စဉ် 3 ပဲဖြစ်ပါတယ်။ Miss Evers, contestant number 3, Seng Sin ပဲဖြစ်ပါတယ်။ Ndai Miss Momi Ji hpe shagrau na matu, Momi Ji kaw na shadang hpaula gun hpe saw shaga dat ga ai law. Shinggyawm Masat, langai, Hkawung Ja Seng Awng rai nga ai. Miss Momi Ji of the year 2009. Contestant number 1, Ja Seng Awng. Manu dan htung hkying hpe, kumhpa na rai hte, shachyaw myu, sari nsan saw, maka hpe shachyaw, kumhpa na rai hte. Miss Ingra 2009 ပြိုင်ပွဲကြီးနဲ့ အဖက်ဖက်မှ ပါဝင်ကူညီပံ့ပိုးသူများကို ပန်းစည်းလက်ဆောင်ပေးမယ့် အစီအစဉ်ပဲ ဖြစ်ပါတယ်။ ဒီလက်ဆောင်ပေးဖို့ရန်အတွက် စမ်းပေါက်ရာ စင်မြင့်ထက်သို့ ဖိတ်ခေါ်ပါတယ်။ Miss Ingra 2009 ယှဉ်ပြိုင်ပွဲမှာ အကဲဖြတ် အမှတ်ပေးဒိုင်လူကြီးများဖြင့် ဆောင်ရွက်ပေးသွားကြပါသော ဒိုင်လူကြီးများကို အမှတ်တရ ပန်းစည်းလက်ဆောင်ပေးမယ့် အစီအစဉ်ပဲ ဖြစ်ပါတယ်။ ဦးမိုးမင်း Grace ဆက်လက်ပြီးတော့ အမှတ်ပေးဒိုင်လူကြီးဖြင့် ဆောင်ရွက်ပေးပါသော ဒေါက်တာနန်တွဲအား အမှတ်တရ ပန်းစည်းလက်ခံယူပေးဖို့ရန်အတွက် စင်မြင့်ထက်သို့ ဖိတ်ခေါ်ပါတယ်။ ဆက်လက်ပြီးတော့ အမှတ်ပေးဒိုင်လူကြီးဖြင့် ဆောင်ရွက်ပေးပါသော Idea Magazine ရဲ့ editor ချုပ်ဖြစ်တဲ့ ဦးမျိုးဝါ စင်မြင့်ထက်သို့ လေးစားစွာ ဖိတ်ခေါ်ပါတယ်။ Anhte hkungga ai, salang jan, lamai bawk dawng hte, ginra ntsa de, saw shaga dat ga ai law. အမှတ်တရ ပန်းစည်းလက်ဆောင် လက်ခံယူပေးဖို့ရန်အတွက် ရုပ်ရှင်နဲ့ ဗီဒီယိုဒါရိုက်တာ အကယ်ဒမီ မောင်မျိုးမင်းအား စင်မြင့်ထက်သို့ လေးစားစွာ ဖိတ်ခေါ်ပြုအပ်ပါတယ်။ Anhte a kana shawng rai nga ai, hkum chye ai jan hte, ginra ntsa de, saw shaga dat ga ai law. နိုင်ငံကျော် တေးသံရှင် စိုင်းစိုင်းခမ်းလှိုင်အား စင်မြင့်ထက်သို့ ဖိတ်ခေါ်ပါတယ်။ Miss Ingra 2009 ပွဲဖြစ်မြောက်ဖို့အတွက် အဖက်ဖက်မှ ဝိုင်းဝန်းပံ့ပိုးကူညီခဲ့ကြသော ကျေးဇူးရှင်များကို ကျွန်တော်တို့ အမှတ်တရ ပန်းစည်းလက်ဆောင် ပေးမှာဖြစ်ပါတယ်။ ဦးစွာ အခမ်းအနားအစအလယ်ဆုံး music ပိုင်းကို တာဝန်ယူပေးသော DJ တော်တော်အား စင်မြင့်ထက်သို့ ဖိတ်ခေါ်ပါတယ်။ Myu, sari nsan saw, maka hpe shachyaw. Tsawra myit hte karum ai, ramma ni law law nga ga ai. Dai ni yawng hpe mung chyeju dum ai, rai timung, ndai ramma malai anhte hku na, Dabya Seng Pan hpe chyeju dum kumhpa sa la na matu, ginra ntsa de saw shaga dat ga ai law. Yu ngwi ginra hpe lit hkam galaw ya ai, anhte a hkuhpa rai nga ai, Hpau Sen Seng Awng hpe, ndai ginra ntsa de chyeju dum nampan sa la na matu saw shaga dat ga ai law. Shi sha, 19 hpe kyep bat mi daram anhte shawn da ga ai, ndai training hta anhte hku na sarama lahkawng, anhte tsawra myit hte karum ai sarama lahkawng nga ga ai. Ndai sarama lahkawng a malai, anhte shi sha Karing Doi Raw hpe chyeju dum nampan hkap la na matu, ndai ginra ntsa de saw shaga dat ga ai law. Miss Ingra 2009 ယှဉ်ပြိုင်ပွဲ အစအလယ်ဆုံး လှပအောင် ခမ်းနားအောင် ကျွန်တော်တို့ ပြိုင်ပွဲဝင်များ တစ်ဦးချင်းစီကို အကောင်းဆုံး ပြသယှဉ်ပြိုင်နိုင်ဖို့ရန်အတွက် သင်ကြားပို့ချပေးပါသော ကျွန်တော်တို့ရဲ့ လေးစားရပါသော Star Model Agency မှ ကိုကျော်လွင်အား စင်မြင့်ထက်သို့ ဖိတ်ခေါ်ပါတယ်ခင်ဗျာ။ ကျေးဇူးတင်ပါတယ်။ စကာတင် 10 ဦးမှ နေရာယူပေးဖို့ရန်အတွက် ဖိတ်ခေါ်ပါတယ်။